ສະຫວັດດີຄັບພີ່ນ້ອງ ມື້ນີ້ກໍມາສວນ ມາສວນປູກກ້ວຍ ປູກອັນນີ້ແຫຼະ ປູກກ້ວຍ ປູກມະພ້າວ ມາສວນ ມາສວນ ຮ້ອນ ແດດ ບ່າຍ 2 ບ່າຍ 2 ເຄິ່ງ ຮ້ອນບັກຄັກພີ່ນ້ອງເອີຍ ຮ້ອນຄັກມື້ນີ້ ບໍ່ຄືໄປຍິງປາ ໄປຍິງປານັ່ງຢູ່ຮົ່ມຢ່າງດຽວບໍ່ຮ້ອນ ປະມານປູກກ້ວຍ ປູກກ້ວຍ ເຫັນບໍ່? ຕົ້ນກ້ວຍຢູ່ທາງຫຼັງ ມາປູກກ້ວຍ ອັນຕົ້ນຢູ່ທາງຫຼັງ ກາຍນີ້ຕົ້ນທາງຫຼັງ ນີ້ປູກໃໝ່ກໍມີ ປູກຂາຍໃບມັນພີ່ນ້ອງ ບໍ່ຂາຍດອກ ໜ່ວຍມັນນັ້ນໄດ້ຂາຍ ໃບແຕ່ວ່າໃຫຍ່ຂຶ້ນ ປະລອກມັນກໍໄດ້ຂາຍໂລດ ນີ້ລະ ບັກພ້າວຄືກັນ ບັກພ້າວກໍປູກຂາຍໜໍ່ມັນ ປູກຂາຍໜໍ່ ກ້ວຍປູກຂາຍໃບ ບັກພ້າວປູກຂາຍໜໍ່ ບັກພ້າວ 3 ປີພຸ້ນເດີ ຈັ່ງຊິໄດ້ຕັດ ຕົ້ນລະ 500 ຂາຍໄດ້ 500 ປູກ 3 ປີ ບັກພ້າວ ເຂົາເຈົ້າປູກ 3 ປີເປັນໜ່ວຍ ອັນນີ້ປູກ 3 ປີໄດ້ຕັດຕົ້ນ ຂາຍບໍ່ເປັນໜ່ວຍ. ບັກພ້າວ 3 ປີເປັນໜ່ວຍຈັກເທື່ອ ປູກ 3 ປີມີແຕ່ອັນພຽງຫົວເຂົ່າ ພໍດີຕັດຍອດໃຫຍ່ໆ ໄດ້ຍອດລະ 500.